မူၼ်ႈမူၼ်ႈၸိူဝ်ႉၸိူဝ်ႉ ၼပ်ႉၼပ်ႉၸမ်ၸမ် ႁႂ်ႈလႆႈ ႁႂ်ႈလႆႈ ၼွင်ႉတႆးႁဝ်း ယႃႇလႆႈမီး ၶိုတ်ႉၶိုတ်ႉၶိုတ်ႉ ပဵၼ်မူၼ်ႈမူၼ်ႈၸိူဝ်ႉၸိူဝ်ႉ မီးသိၼ်မီးထမ်း မီးၵႂၢမ်းၼပ်ႉယမ် တေႃႇၵၼ် ႁဝ်းမႃးလူႇ ႁဝ်းမႃးတၢၼ်း ႁဝ်းမႃးသၢင်ႈထႃႇၼၵုသူဝ်ႇ ႁဝ်းမႃးသၢင်ႈၶုၼ်းငၢမ်းၵႂၢမ်းလီ ႁႂ်ႈပဵၼ်မင်ႇၵလႃႇ ၵပ်းတူဝ်ၵပ်းတူဝ် ၵပ်းၽိူၼ်ႇၵပ်းလဵၼ်း ႁႂ်ႈယူႇလွတ်ႈ ယူႇလီ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၵေႃႈ ႁႂ်ႈလႆႈၶိုၼ်ႈယႂ်ႇ ၵႃႉႁႂ်ႈလႆႈဢွင်ႇ ၶၢႆၵေႃႈ ႁႂ်ႈလႆႈမၢၼ် ႁဵတ်းၵၢၼ်ၶိုၼ်ႈယႂ်ႇ ပဵၼ်ၸဝ်ႈငိုၼ်းၸဝ်ႈၶမ်း ၸဝ်ႈႁိူၼ်းၸဝ်ႈၽေး ၸဝ်ႈလုၵ်ႈၸဝ်ႈၵႃး လွတ်ႈၽေးလွတ်ႈလၢၼ်ႇ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ၵတ်းယဵၼ်ၸိူဝ်းသၢင်ႇ မင်ႇၵလႃႇပဵၼ်ၽွၼ်း ၵူႈၵေႃႉၵူႈၵူၼ်း ၵူႈၵူႈၵူႈၼၢင်း လူၺ်ႈၽြႃး ၽြႃးသင်ႇၶႃႇ တေႃႇၸဝ်ႈ ရၵ်ႉသႃယူႇၽဝ်ႈမိူၼ်ၵၼ် ၵူႈၵေႃႉၵူႈၵူၼ်း ၵူႈၵူႈၵူႈၼၢင်း တိူဝ်ႉႁူၺ်တိူဝ်ႉထီး မီးငိုၼ်းမီးၶမ်း မီးသိၼ်မီးထမ်း မီးၶဝ်ႈမီးၶွင် မီးႁိူၼ်းမီးယေး မီးလူတ်ႉမီးၵႃး မီးဢသၢၵ်ႈယိုၼ်းယၢဝ်း ယူႇလီၵိၼ်ဝၢၼ် ၵတ်းယဵၼ်ၸိူဝ်းသၢင်ႇ မႃးလႆႈသိူဝ်းမိူဝ်းလႆႈသၢင်ႇ မင်ႇၵလႃႇပဵၼ်ၽွၼ်း ၵူႈၵေႃႉၵူႈၵူၼ်း ၵူႈၵူႈၵူႈၼၢင်း ၵူႈၵမ်းၵူႈၶၢဝ်း။ ၶႃႈ သႃႇထု ယွၼ်းႁူဝ်ၶႃႈၼေႃႈ။ ဢဝ်ၶႃႈ ပီႈၼွင်ႉလႆႈယိၼ်းသဵင်တႆးဢေႃးၵႃႇၶႃႈၼေႃႈ။ ၶုၼ်ၶႃႈ ဢဝ်လူင်းလႆႈ ၶႃႈ ပႂ်ႉၵွၼ်ႇၶႃႈၼေႃႈ။ တေႃႈလဵဝ် ၶႃႈ ပႂ်ႉၵႂႃႇဢဝ်ၽႄႈ ဢၼ်တေႁၢမ်ၶူးဝၢဝ်းၶႃႈ ဢွၵ်ႇမႃးယူႇၶႃႈဢေႃႈ။ ဢေႃႈၶႃႈ ဢဝ်တီႈၼႆႈ လွႆးလွႆးၶႃႈၼေႃႈ လွႆးလွႆးၶႃႈ ၵမ်းၶႃႈ ၶႃႈပႆၵႂႃႇၶႃႈၼေႃႈ။ ဢေႃႈၶႃႈ ႁုၼ်ႉ ဢဝ်လွႆးလွႆးၶႃႈ ဢဝ်လွႆးလွႆးၶႃႈ ဢဝ်ပျေႃႇပျေႃႇလွႆးလွႆးၶႃႈ။